ଦଉଛେ। ଏ ଝାରେ ଝାରେ ନାଇଁ ଝାରବୁ ତୋର କୁଚି କୁଚି ବାଲକେ, ତୋର ମୋହନୀ ନଖା ଗାଲକେ, କେତେବେଲେ ଗୁଞ୍ଚା ମୂଷା ହାପଲି ନେବା ଗାଲକେ। ନିଜେ ହେଲେ ଗାଏ ତ, ଲୋକ୍ ଗାଏଲାଟାକେ ଗଉଛ। ହେଁ, ସତେ କେଁ? ମୁଇଁ ଗାଏଲାଟା ଶୁନବୁ, ମୁଇଁ ଗାଏଲାଟା ଶୁନବୁ? Oh no! ଶୁନ। ହଏ, ହଏ, ଶୁନା ହୋ। ଜର୍ଜରା କରି ତେଲ୍ ମାଖିଛେଁ, ଚୁମା ଗୁଟେ ଦେମି ବଲି ଲେଞ୍ଚା ବିଛେଁ। ତୋର ମୁହୁଁ ଲୁକା କଥା ସବୁ ମୁଇଁ ଜାନିଛେଁ। କଲଟା କାଟି ତୋକେ ହେତାର୍ ଲାଗି ମନ୍ କରୁଛେଁ। ଏ ମା ଗୋ, ତମେ ମୋକେ ମନ୍ କରୁଛ? ନାଇଁ ରେ, ମନ୍ ମୁନା ନାଇଁ ସେ ରେ, ଖାଲି ଗାନା ଗା ବୋଇଲା ଗଉଥିଲି। ହେ ଦେଖ, ତୋର ଭାଇ ଆଇଲା ନା। କେନ୍ଚେ? ଠକି ଦେଲି, ଠକି ଦେଲି, କୁକୁଡ଼ା ଗୁହ ଚଟେଇ ଦେଲି। ଶୁନଲୁ ତ ଗାନା କେନ୍ତିଟା ମସ୍ତ। ମନ୍ କରୁଛେଁ ରେ, ମନ୍ କରୁଛେଁ। କାଁ ବୋଲଛୁ କହ? ଶଳାକେ ପିସି ଯା। କାଁଟା ଇ ମା? ଆ, ଇଠି ଦୂରେଇ ଆ। ଏ ମା। ଏ, କାଁଟା ଇ ମା? ଆ, ବାଲ୍ ଦୂରେଇ ଆ। ଏ ହୋ, ଆସ, ଖୁରି ଗିନା ମାଜବ। ହଁ, ହଁ, ଆଉଛେଁ। ଏନ୍ତା ନା ବୁଢ଼ା, ତମେ ଯେତେ କାମ କରାଅ ମାଇଝିକେ, ମାଇଝି ବାକି ତମକେ ଗ୍ୟାରେଣ୍ଟି କାମ କରାବା।